ଚିତ୍ତ ଯେ କୃଷ୍ଣ ଧ୍ୟାନ ମିଳିଲେ। ଦେଖି ଶ୍ରୀକୃଷ୍ଣ ନମସ୍କାର କଲେ। ଧାତା ସୁକଲ୍ୟାଣ କରି କୃଷ୍ଣଙ୍କର ସଙ୍ଗେ ବସି ଏକା ରଙ୍ଗେ। ବସି କୁଶଳ ପଚାରେ ଦେବ ସ୍ୱାଇଁ, ବସି କୁଶଳ ପଚାରେ। ହଇ କି ହେ ବେଦ ବ୍ରହ୍ମା। ହୋ ମାତା। ମୁଇଁ ମାତା ନାଇଁ ସେ ହୋ। ମାତା ଏନ୍ତା ଦିଶୁଛ ଯେ। ମୁଇଁ ସେ କୃଷ୍ଣଚନ୍ଦ୍ର ନାଇଁ ସେ କେ? ତମେ ସେ କୁକୁର ଚନ୍ଦ୍ର? କୃଷ୍ଣଚନ୍ଦ୍ର, କୃଷ୍ଣଚନ୍ଦ୍ର। ହଁ, ହଁ। ତୁମର ପାସକେ ଆସବାର ଲାଗି ବାଟେ ଘାଟେ ମତେ କେହି ନି ଚିହ୍ନବେ ବୋଲିକିରି ମାୟାବୀ ବେଶ ଧାରଣ କରିଥିଲି। ମୋହିନୀ ଭେଷ କରୁଛ। ତୁମେ ମଧ୍ୟ ମତେ ଚିହ୍ନି ନି ପାର। ଚିହ୍ନି ନି ହେବା। ଇଟା ମୁଡ଼େ ହୀରାର ମୁକୁଟ ଅଛେ, ନି ଦେଖବାର? କାଁ ବୋଲ? ମୁଡ଼େ ହୀରାର ମୁକୁଟ ଅଛେ ବୋଲୁଛେ। ଆଚ୍ଛା, ଆଚ୍ଛା, ମୁଡ଼େ ହୀରାର ମୁକୁଟ ଅଛେ? ହୀରାର ମୁକୁଟ। ହଁ, ହଁ। ଭିତରେ ବୈଜୟନ୍ତୀ ମାଲା ଅଛେ। ତାର ଭିତରେ ବାପା। ତାର ତଲେ କୌସ୍ତୁଭ ହାର ଅଛେ। ପଇସା ଫଲୁଛେ ବାପା। ଅସମ୍ଭବ ଘଟଣା ମାନେ ଘଟି ଯାଉଛେ ବେଦ ବ୍ରହ୍ମା। ଅସମ୍ଭବ ଘଟଣା କାଁଟା ଘଟୁଛେ ବାପା? ମୋର ଜୀବନରେ କେବେ ବି ସୁଖ ବୋଲବାର ଜିନିଷ ନାଇଁ। ତମର ଜୀବନରେ ସବୁ ଟାଇମ୍ କେ ଦୁଃଖୁଛେ? ଆହା, ଶ୍ରୀକୃଷ୍ଣ ବୋଲୁଛନ୍ତି, ହେ ଦେବ ସ୍ୱାଇଁ। ହଁ, ହଁ। ତ୍ରେତୟା ଯୁଗରୁ ମୋ ସୁଖ ନାହିଁ। ଭଲ କଲେ ତ। ରାଜପୁତ୍ର ହୋଇ ବନେ ଗମନ। ହଁ, ହଁ। ପହଲେ ଆସନ ଗ୍ରହଣ କରନ୍ତି ବେଦ ବ୍ରହ୍ମା। ହଁ, ବାପା, ହଁ। ରାଜପୁତ୍ର ହୋଇ ବନେ ଗମନ। ଯୁବା କାଲେ ସୀତା ନେଲା ରାବଣ, ଯେ ସୁଗ୍ରୀବ ସଙ୍ଗେ ମିତ୍ର ହେଲି। ଦଶକନ୍ଧ ଛେଦି ସମୁଦ୍ରକୁ ବାନ୍ଧି ଜାନକୀ ଆଣିଲି ମୋର ବେଦବର। ଆହା, ଶ୍ରୀକୃଷ୍ଣ ବୋଲୁଛନ୍ତି, ହେ ଦେବ ସ୍ୱାଇଁ, ତ୍ରେତୟା ଯୁଗରୁ ମୋ ସୁଖ ନାହିଁ। ରାଜପୁତ୍ର ହୋଇ ବନ ଗମନ। ଯୁବା କାଲେ ସୀତା ନେଲା ରାବଣ, ଯେ ସୁଗ୍ରୀବ ସଙ୍ଗେ ମିତ୍ର ହେଲି। ଦଶକନ୍ଧ ଛେଦି ସମୁଦ୍ରକୁ ବାନ୍ଧି ଜାନକୀ ଆଣିଲି ମୋର ବେଦବର, ଜାନକୀ ଆଣିଲି ମୋର ବେଦବର। ପୁଣି ଅଯୋଧ୍ୟାପୁରେ ଅଭିଷେକ ହେଲି, ଅଳ୍ପ ଦିନେ ପତ୍ନୀ ଭ୍ରଷ୍ଟା ହୋଇଲି। ପୁଣି ବୈକୁଣ୍ଠକୁ କଲି ଗମନ, ଦେବେ ନ ଚାହିଁଲେ ମୋର ବଦନ, ବ୍ରହ୍ମହତ୍ୟା ଦୋଷ କଲି। ଗୋରୁ ନି ମାରି, ରାବଣ ଜଣେ ବ୍ରହ୍ମଲୋକ। ସେ ବ୍ରହ୍ମଲୋକକୁ ମୁଇଁ ଯେନ୍ତା ବଧ କଲି, ମୁଇଁ ନିଜେ ବ୍ରହ୍ମହତ୍ୟା ପାପୀ ହେଲି। ତାରପରେ ଦେବଗଣ ସଭାକେ ଗଲି। ଦେବଗଣ ମାନେ ମତେ ଖେଦି ଆନଲେ। ଭାଗ, ଭାଗ, ରାବଣ ଜଣେ ବ୍ରହ୍ମଲୋକ। ରାବଣକେ ତୁମେ ମାରିଛ। ଆଚ୍ଛା, ଆଚ୍ଛା। ତୁମେ ତ ବ୍ରହ୍ମହତ୍ୟା ପାପ କରିଛ। ହଁ। ଦେବଗଣ ମଧ୍ୟରେ ତୁମକେ କିଛି ଜାଗା ନାହିଁ। ହୟ ହୟ, ହୟ ଅପମାନ ଚତୁର୍ଦ୍ଧା ଧର୍ମେଣ। ମୁଁ ତ ଅନନ୍ତ ଶୟନ କଲି ବେଦବର। ମୁଁ ତ ଶୟନ କଲି ବେଦବର। ହଇ କି ହେ ବେଦ ବ୍ରହ୍ମା। ଇଟା ଗଲା ତ୍ରେତୟା ଯୁଗର କଥା। ଦ୍ୱାପର ଯୁଗର କଥା କହ ଯେ ମୁଇଁ ଶୁନମି ବାପା। ଦ୍ୱାପର ଯୁଗର କଥା। ହଁ, ହଁ। ଏବେ ତୁମ ବୋଲେ ହୋଇଛୁ ଜାତ, ଗଉଡ଼ ଘରେ ଅଛୁ କିଙ୍କରି ବତ। ଗଉଡ଼ ଜାତୀୟ ଧର୍ମିଆ। ନୀତି ପ୍ରତି ମନେ ରଖୁ ବାଛୁରୀ। କାଇକେ ବାଛୁରୀ ଗଲ କରସନ୍ ବାପା। ତୁମ ନାମକୁ ଆଚରଣ କରି ଯେ ପୂର୍ବେ ମତେ କହିଥିଲ। କହିଥିଲି ବାପା, କହିଥିଲି, ଶାସ୍ତ୍ର ଗପ ପ୍ରମାଣ କରବା ବୋଲି କହିଥିଲି ବାପା। ଏତେ ଅଛନ୍, ଗୁଟେ ପଡିଲେ ଧରେ ହେ। ଆଚ୍ଛା, ତୋର ଆଚ୍ଛା। ଶସ୍ତ୍ର ବାରି ଲମ୍ବିବ ଶ୍ରୀହରି। ହଁ, ହଁ। ଆଜି ତ ହେଲା ନିଷ୍ଫଳ ବେଦବର, ସମ୍ଭାଳ ତୋ ରାଜ୍ୟଭାର ବେଦବର। ହଇ କି ହେ ବେଦ ବ୍ରହ୍ମା, ଆଜି ମୁଁ ରାଧିକା ସଦନେ ଗଲି, ଅପମାନ ପାଇ ଫେରି ଆସିଲି। ଅପମାନ ପାଇକରି ଫେରି ଆସିଲ? ଏଡ଼େ ବଡ଼ ଅପମାନ ହେଇଯାଇଛେ, ସାରା ଦୁନିଆର ଲୋକ ମତେ ଜାନୁଛନ୍। ସଭେ ଜାନସନ୍ ଲିଙ୍ଗ ଚୋର ବୋଲିକରି ବାପା। ହେନ୍ତା ନି ସେ। ହଁ, ହଁ। ଛାର ସ୍ତ୍ରୀ ଟିକେ କୃଷ୍ଣ ଏନ୍ତା ଭଗବାନ ହାରି ଯାଇଛନ୍। ଆଚ୍ଛା, ଆଚ୍ଛା। ବୋଲିକିରି ସାରା ଦୁନିଆ ମତେ, ବିଶ୍ୱ ସାରା ମତେ ଜାନୁଛେ। ହଁ, ହଁ। ମୁଇଁ କାଏଁ ଆଡ଼େ ଭୁଲ କରୁଛେ ଯେ ମୋର ନାଁରେ ଏଡ଼େ ବଡ଼ କଳଙ୍କ ମାନେ ଆସେ? ତମେ ତ ଭୁଲ ଭାଲ କରୁଛ ବାପା। କାଁ ଭୁଲ କରୁଛନ୍? 5 ବର୍ଷ ସରପଞ୍ଚ ବି ନାଇଁ ହେଲ ବାପା, କିଛି ଗୋଟେ ନାଇଁ କରି ପାରଲ। ତୁମେ ମେମ୍ବର ମାନେ ତ ଗୋଡ଼ ଘିଚୁଥିଲ ଏଟା। ତୁମେ ମେମ୍ବର ମାନେ ଗୋଡ଼ ନି ଘିଚବେ କେ? ତମେ 10 ଲକ୍ଷ ଟଙ୍କା କରୋନା ପଇସାକେ ଗୁଟେ ବିଲ୍ ବନେଇ ଖାଇ ଦେଇଥିଲ ଯେ। ତୁମକେ ବି ତ ଦୁଇଟା ଖଟ୍ ଦେଲି। ଖଟ୍ କାଁ କରମା ବାପା, କରୋନା ଖଟ୍ ଆମେ ନେଇସୁଁ ବାପା। ଆଜି ମୁଁ ବୈକୁଣ୍ଠ ଭୁବନେ ଯିବି, ଅନନ୍ତ ଶଯ୍ୟାରେ ସୁଖେ ଶୋଇବି। ମୁଇଁ କାଏଁ ଏନ୍ତା ଭୁଲ, ମାନେ ସତ୍ କଥା ଭୁଲ କରୁଛ ବାପା? କାଏଁ ଭୁଲ କରୁଛ? ମଦ ପାନି ଟିକେ ପିଇ ଦଉଛ, ରାତିରେ 11 ବଜେ ଡଣ୍ କରି ଉଛ ଏଇଟା। ରାଧେ, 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 ରାଧେ। ଲେଖ, ଲେଖ। ମୁଇଁ ଗୋଟେ ମଦ ପିଇବାର ଲୋକ୍ କେ? ହଁ, ହଁ। ତୁମକେ କିଏ ଏଇଟା ଜୁଟା ଫୁନ୍ଦା କରିଦେଇଛ? ମତେ କିଏ କହବା ବାପା, ମତେ ସରଗ ମଞ୍ଚ। ମତେ ସତ୍ କଥାଟେ କହ, ମୁଇଁ କାଏଁ ଭୁଲ କରୁଛେ ଯେ ମୋର୍ ଜୀବନରେ ଏଡ଼େ ବଡ଼ ଦୁଃଖ ଦୁର୍ଦ୍ଦଶା ମାନେ ଆସୁଛେ? ପୁରା ଦୁର୍ଦ୍ଦଶା ମାନେ ଆର୍ ଗୋଟେ ଭୁଲ କରୁଛ ବାପା। କାଁ? ସରପଞ୍ଚ ତ ହେଲ କିଛି କଥା ନାଇଁ, ତୋର ଗାଁର ଚାର୍ ପାଞ୍ଚଟା ସେନ ପାଉଚ ମଦ ଘାଲ ବିକୁଛ ବାପା, ଇନେ ଭୁଲ କରୁଛ ବାପା। ରାଧେ, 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 ରାଧେ। ଇଟା ତୁମକେ କିଏ କହେଲା ଏଟା? ମତେ କିଏ କହବା ବାପା, ମତେ ଦ୍ୱାପର ଯୁଗର କଥାଟା କହ ମତେ। ହଏ, ହଏ। ହଁ, ହଁ। ମୁଇଁ କାଏଁ ଭୁଲ କରୁଛେଁ ଯେ ମୋର୍ ଜୀବନରେ ଏଡ଼େ ବଡ଼ ଦୁଃଖ ଦୁର୍ଦ୍ଦଶା? ଆର୍ ପୁଣି ଭୁଲ କରୁଛ ବାପା। କାଏଁ ଭୁଲ? ସଭେ ଜାନସନ୍, ମାଇଝି ଚୋର ବଲସନ୍। ସେଟା ମାନେ କଳାହାଣ୍ଡି 2 ବରଷ ଆମେ ସମି ନି ପାରି ବାପା। ଆଜି ମୁଁ ବୈକୁଣ୍ଠ ଭୁବନେ ଯିବି, ଅନନ୍ତ ଶଯ୍ୟାରେ ସୁଖେ ଶୋଇବି, ବୋଲିଣ ହେଲେ ମୌନ। ହସି ଚୁମା ତ ବୋଲନ୍ତି ତୁରିତ, ତୁ ତ ହଜାଇଲୁ ପୂର୍ବ ଜ୍ଞାନ ରେ ମୋହନ, ତୁ ତ ହଜାଇଲୁ ପୂର୍ବ ଜ୍ଞାନ। ହଇ କି ହେ ବେଦ ବ୍ରହ୍ମା। କହ ବାବୁ, କହ, କହ। ପୂର୍ବ ଜ୍ଞାନ ବୋଲେ ରାଧାକେ ପାଇବା ଲାଗି ଆର୍ କିଛି ଉପାୟ ଅଛେ? ବାପା, ଅଛେ। କେନ୍ତା ଉପାୟ ଅଛେ? ଉପାୟ ଅଛେ। ଇ ବଂଶୀ ଫୁକି ଦେଲେ ରାଧା ଝୁରି ଝୁରି ଚିଙ୍ଗି ଚିଙ୍ଗି। ପାଗଲ ନି ହେବାର ତ? ତାକର ଘରକେ ଦୂତୀକେ ପଠେଇଥିଲି, ମୋର୍ କଥା ନି ମାନଲେ। ଆରେ ବଂଶୀ ଫୁକି ଦେଲେ ପରେ ଝୁରି ଝୁରି ମରେ। ମତେ କେନ୍ ଜଙ୍ଗଲୁ ଧରି ଆନିଛ? ତମକୁ ଜଙ୍ଗଲୁ ନି ଆନବା, ପେରିଆ ମାଲ କି ଡଢିଆ ପଦର କି ଡଙ୍ଗା ମଝିରେ ନି ଆନବା ବୋଲୁଛ ବାପା। ତମେ ତ ଭୁଲ କରୁଛ। ଭୁଲ କରୁଛେ? ତମେ ଯାଇଥିଲ ଧରେ ନେଇ? ନାଇଁ। ଗୋଟେ କଥାଟେ ଭୁଲି ଯାଇଛେ। କେନ୍ତା? ଇ ମଝିରେ କଣା କଣାକେ ଭୁଲି ଯାଇଛ। ଫୋଡ଼ ଫୋଡ଼, ରନ୍ଧ୍ର ରନ୍ଧ୍ର। କି ଡାକଲେ ସେ ପାଗଲ ହେଇଯିବା? ଛୁରୀ ପାଗଲ ବଲସ କେ। ବୋଲେ ରାଧାର ନାଁ ଧରିକି ଡାକଲେ ରାଧା ବି ପଲେଇ ଆଇବା? ରାଧା ଗୋଟେ କିଏ? ରାଧା ତ ରାଧା, ତାର ମା ପଲେଇ ଆଇବା ଢକସରରୁ। ଏ, ତାର ମା କେନ୍ କାଁ କରମି? ବୁଢ଼ାକେ ଦେଇଦେବ। ବାଇନି କବ ନା, ତୋର ବୁ ମରିଗଲା ନା। ସତେ? ସତ୍ କଥା କହୁଛି। ଭଲ୍ ମନ୍ତ୍ରଟେ ହେନ୍ତା ଦିଅ। ଯା ରେ ମନ୍ତ୍ର ଲାଗି ଯା। ଯା ରେ ଧୁଲି ମନ୍ତ୍ର, ରାଧା ତ ଝୁରି ଝୁରି ଚିଙ୍ଗରି ଚିଙ୍ଗରି। ଯା ରାଧା ପୁରା ଝୁରି ଝୁରି। ହେ ଚିତ୍ର ନେଇ ଶୁଇଛେ କେଁ? ହାଇ ରୋଟୋ କେ ନା ଯାଇକରି ମରବା ଏନ୍ତା ମନ୍ତ୍ର ଦଉଛେ। ହାଇ ଦୂତୀ ଭେଷ ଖୁଲଲା ନା କାଁ ଯେ? ତାର ମନ୍ତ୍ର ଫୋନ ଦଉଛେ। ଯା ରେ ମନ୍ତ୍ର। ଢୁଲିଆ ଉତ୍ପାତ ହଉଛେ, ତାର ମନ୍ତ୍ର ଦେସି, କାଲକେ ଝାଡ଼ା ହେବାନି ବୋଲଛେ ପରା। ଏଇ, ଇ ସବୁ ଲୋକର ମନ୍ତ୍ର ତ ଦଉଛ। ବୁଢ଼ା ଖୁନ୍ ଦେସି। ଯା ରେ ମନ୍ତ୍ର। ଛୁଟି ଗା ପଛେ ପଛେ ବୁଲବା। ସବୁ ଲୋକର ମନ୍ତ୍ର ତ ଦଉଛ। କହ ବାପା, କହ। ଇ ଚନ୍ଦ୍ରସେନା ବାହାରୁ କାହିଁ ଗଲା ଯେ ଦେଖା ଦର୍ଶନ? ବପନ୍ଦା ପିଲା ମରିଗଲା ଗୋ ବୁଆ, ନାଇଁ ନେ। ଓହୋ, ବପନ୍ଦା ପିଲା କାଁ କରବ? କହ ବାପା, କହ। ଶୀତେ ହଉଛେ, ଦର ଦର ଥର ଥର ହଉଛେ। ଶୀତେ ହଉଛେ ବୁଝେ ବାପା। ଶୀତେ ନି ହେବା। କେନ୍ତା ସେ ହଲୁଛ? କାଁ କରବ? ମୋର ମା ଦୁଧେଲ କକରା ଖାଇଲା ଆଷାଢ଼ ମାସେ। ଭୋଦ ମାସେ ମକେ ଜନମ କଲା ଗୋ ବୁଆ, ଏନ୍ତିକରି ହଲୁଛେ। ହେଥିର୍ ଲାଗି? ହଏ ବାପା। ହଏ। ହଏ। ଇ ବଂଶୀ ନେ ବାପା, ଇ ବଂଶୀ ଛୁରି ଛୁରି ଛୁରି। ଦେଖ ବଂଶୀ ଚୁଏ ଲାଗିଛେ ଗୋ ବୁଆ। ହଏ ବୁଆ। ଇ ବଂଶୀ ଫୁକି ଦେଲେ ରାଧା ଝୁରି ଝୁରି ମରିଯିବା। ଚିଙ୍ଗରି ଚିଙ୍ଗରି ଛଟକି ଛଟକି ଯିବା। କାଲକେ ଯଦି ରାଧା ଆମର ପଛେ ପଛେ ଧାଇଁ ଧାଇଁ ଆସଲା ବୋଲେ କାଲକେ ତୁମକେ ଆମେ ବିୟର ଗୋଟେ ପିଆମେ ନା। ବାପା, ଆଇଁଷ ବିଷ ମଦ ମାଂସ ଆମର କିଛି ଚଲିବନି। ଭାଇ, ହଳଦୀ ଢାବା ନା ସେ କିଏ ବସିଥିବେ? ଏଟା କିଏ ତୁମର ଏନ୍ତା ଲୋକମାନେ ବସିଥିବେ? ମୋର ନାଇଁ, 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 ମୁଇଁ ତ ବେଦପତି ବ୍ରହ୍ମା। ତାହେଲେ ଦାନରୁ ଦକ୍ଷିଣା ନିଅ ବେଦ। କେତେ ଦଉଛ ବାପା? ଯାହା ଅଛି ତାହା। ଆମେ ହୋମ ଯଜ୍ଞ ଟେ କଲେ 551 ଟଙ୍କା ଆମକୁ ଦେଉଛନ୍। ଯେ ମୁଇଁ ବି ତ ଯାହା ଅଛେ ତାହା ଦଉଛେଁ। ତୁମେ କେତେ ଦଉଛ? 10 ଟଙ୍କିଟା ଦେଇଛ, ଚଲେ ନାଇଁ। ଟଙ୍କି, ଆରେ 6 ଟଙ୍କି ଚଲେ ନି ଆମର। ସକାଲେ ଫେରେ ନାସ୍ତା ନାଇଁ ଖୁଆମି। ବୁଆତି ଭାଗ, ବୁଆ ଗୋ ମୋର୍ ସୁନ। ସବୁ ତ ସବୁ ଧନ। ବାଜ ରେ ମୋହନ ମୁରଲୀ। ବାଜ ରେ ମୋହନ ମୁରଲୀ। ରାଧିକାର ନାମ ଧରି। ରାଧିକାର ନାମ ଧରି। ରାଧିକାର ନାମ ଧରି। ବାଜ ବଂଶରୀ ରାଧିକା। ବାଜ ବଂଶରୀ ରାଧିକା। ଦ୍ୱିତୀୟରେ ଚନ୍ଦ୍ରାବଳୀ। ଦ୍ୱିତୀୟରେ ଚନ୍ଦ୍ରାବଳୀ। ଡାକି ଦେ ମୋହନ ମୁରଲୀ। ରାଧିକା ଆସୁ ମୋ ପୁରକୁ। ରାଧିକା ଆସୁ ମୋ ପୁରକୁ। ମୋ ରୂପକୁ ଅନୁସରି। ମୋ ରୂପକୁ ଅନୁସରି। ଏ ବାଜରେ ମୋହନ ମୁରଲୀ। ଚତୁର୍ଥ ନାରୀ ରତନ। ଚତୁର୍ଥ ନାରୀ ରତନ। ଡାକ ବଂଶୀ ଘନ ଘନ। ଡାକ ବଂଶୀ ଘନ ଘନ। ଏ ଡାକ ବଂଶୀ ଘନ ଘନ। ପଞ୍ଚମରେ ବୃଷଭାନୁ। ପଞ୍ଚମରେ ବୃଷଭାନୁ। ସୂତା ବୋଲି ଡାକ ବେଣୁ। ସୂତା ବୋଲି ଡାକ ବେଣୁ। ସୂତା ବୋଲି ଡାକ ବେଣୁ।